တဘာဝဘေးရန်နေဆိုတာရှောင်ရှားလို့ပြပါဗျာတကယ်တော့စိတ်မကောင်းဘူးလေဟိုနိုင်ငံတော်ရဲ့ဆုံးရှုံးမှုဆိုတာတွေမှာလေအခဲရပိုင်ဆိုင်ဆုံးရှုံးမှုတွေပါလို့အဲနိုင်ငံတော်ရဲ့တိဆောက်ထားတဲ့လမ်းတို့တံတားတို့ဟလာအဆောက်အဦတွေစိတ်ဝင်လွတ်ဝင်တွေလက်စစ်တပ်ပြည်ဝေလုပ်ငန်းတွေဆက်သွေးလုပ်ငန်းဒါတွေလည်းနိုင်ငံတော်ဆုံးရှုံးသွားတာပဲခဲရုလည်းခဲရုပိုင်ဆိုင်မှုတွေဆုံးရှုံးသွားတာခုနကျွန်တော်မေးတယ်ဘာရလဲဆိုတော့ဥပဒေကကိုတစ်ခုပဲလို့ဖြေတဲ့လူတွေပါတယ်အဲတချို့လည်းဟလာဟိုရှာရဟာလေကောက်ကဲဆွဲလာတာပေါ့နောက်ဆုံးတော့ဟလာကိုတွားနေကြဈေးချင်းလေးပါလာတော့ပေါ့ဘာပြစ်စီမပေါအောင်သူကအရှင်မဟိုထူးပူနေကြပြီဟိုဆွဲမိတာဆွဲကာကောင်းတော့ကလေးတွေပါလာလို့ပဲကျေးဇူးတင်ရမှာပေါ့ကျွန်တော်ဟိုဘက်မှာဆိုကလေးတွေပါသွားတာကျွန်တော်ရှိပါတယ်ဆေးလည်းမကောင်းပါဘူးဒါကြောင့်တန်နေဆုံးခဲလို့ဟိုဒီမိုလာချင်းတိုင်းဖြစ်အောင်တော့ကျွန်တော်ကူညီပေးပါမယ်နောက်တေဆုံးမှုတွေတည်းလည်းဟလာဟိုတမှုဝန်တော်ဝန်ကြီးဌာနနေပြီးတော့ရော်ကြီးအဲ့ဒါပေးတယ်နောက်ဒဏ်ရာလူတွေအဲနောက်တော့ကဟိုစေကူတတ်မှုတဲ့ထောက်ပံ့ကြေးတွေပေးလို့ပျက်စီးသွားတဲ့အဆောက်အဦတွေလည်းလုံးဝပြတ်သွားတဲ့အိမ်တွေဆိုဘယ်လိုပေးမလဲဒစေတစ်ပိုင်းပြတ်သွားတဲ့အိမ်တွေဆိုဘယ်လိုပေးမလဲအဲလုံးဝပြတ်သွားတဲ့အိမ်မှာမှအဲတဲဆိုဘယ်လောက်ပေးမလဲယူအိမ်ဆိုဘယ်လောက်ပေးမလဲအဲတထပ်အိမ်ဆိုဘယ်လောက်ပေးနှစ်ထပ်အိမ်ဆိုဘယ်လောက်ပေးမလဲကျွန်တော်တတ်နေတော့ကျွန်တော်ပေးပါမယ်နော်ဖြစ်နေတော့ဒေသနဲ့ကိုက်ကြီးတဲ့ဟလာဟိုခါမျိုးတော့ကျွန်တော်တို့ပေးဖို့စင်သားပါတယ်။နောက်ចောင်းနဲ့ပတ်သက်တော့ဒီလောက်ကုန်ထီးတော့ကျွန်တော်ចောင်းနေဖို့မူ조사နေပါတယ်။အကြမ်းကြမ်းအောင်ចောင်းနေပိတ်တယ်ဆိုရင်လည်းပြည့်တယ်ဆိုရင်လည်းကျွန်တော်စီနီတွင်းတွေမှာဒီအစားထိုးပြီးတော့ပြန်တက်ဖို့ဥပဒေတင်းကျွတ်ပြီးွားလို့ရှင်တော့စီနီတွင်းတွေဖြစ်မှာပေါ့။ဟိုမကျွတ်ခင်ကတော့အဲတင်းတွင်းတွေပိတ်ရရှိတယ်။ဒီတွင်းတွေပိတ်ရတဲ့ခဲတို့ကလေးတွေចောင်းတက်ကောင်တက်ရလိမ့်မယ်။တက်ပါလိမ့်။သို့တော့ဒီဆောင်ဝဲဖြန်းပဲချင်ရတဲ့အချိန်ကြလို့ရှင်သူတင်ပြီးတဲ့ဘာသာရအတိုင်းပဲစတင်တဲ့အတိုင်းပဲကျွန်တော်ဆောင်ဝဲစစ်ပြီးွားပဲ။ကျန်တဲ့အချိန်တော့ဒီကြောင်းတော့ပြန်တက်ရမယ်တို့ကျွန်တော်တော့ဒီတဘာဝေးအန်ကြောင့်ပိတ်တဲ့ကြောင်းနေတော့ကျွန်တော်အဲ့လိုစီစဉ်ထားပါတယ်နော်ဒါကြောင့်ခဲတို့ကြောင်းနေလဲကလေးတွေပြန်လှုပ်ပေးဖို့ကျွန်တော်ပြောချင်ပါတယ်ပြန်လှုပ်ပေးပါအဲစာတက်လို့ရှိရင်ပညာတက်လို့ရှိရင်တော့တစ်ချိန်အတွက်သူတို့ဘဝအတွက်အများကြီးထောက်ကူရမယ်အဲနောက်မလို့ရှိရင်တော့တစ်ချိန်မှာသူတို့အခက်အခဲဖြစ်လာနိုင်ပါတယ်ခဲတို့ကျွန်တော်လူကြီးတွေကတော့ဟလာပညာသင်ကြားဖို့အတွက်မရတော့ခဲတို့ကျွန်တော်ဖြတ်တန်းခဲ့တဲ့လမ်းကြောင်းတိုင်းပဲအခုကျွန်တော်လက်ရှိအခြေအနေမှာကျွန်တော်ရှိတယ်နောင်ကြလို့ရှိရင်ကျွန်တော်တို့ကလေးတွေကကျွန်တော်တို့တောင်းလို့ပေးရမယ်ကျွန်တော်ခစ်တဲ့တောင်းအောင်လုပ်ပေးရမယ်။ဒါကတကယ်မိဘပီတာပါ။ရရှိချင်နေမှာတော့အာဒီဒုက္ခဒုက္ခရောက်တဲ့တော့ကျွန်တော်လည်းကိုချင်းစာနာပါတယ်။အဲဆေးလည်းမကောင်းပါဘူး။ကျွန်တော်တတ်နေတဲ့တော့နိုင်ငံတော်ဘက်ကလည်းလုပ်ပေးပါမယ်။အဲဒါကျွန်တော်တို့နိုင်ငံတွေလည်းမဟုတ်ပါဘူး။ဥရောပနိုင်ငံတွေလည်းရည်ကြီးနေကြတယ်။တဘာဝရေးကဖြစ်လာတယ်ဖြစ်လာ။တဘာဝဘေးရနေတဲ့ကမ္ဘာလုံးမှာဖြစ်နေကြတာဖြစ်တော့ဒီပေါ်မှာတော့ကျွန်တော်တို့ကကြံ့ကြံ့ခံပြီးတော့မှဒူရီရဲ့ဟိုဒါကြံစီမှုနဲ့ပေါ့နော်လုံလဝူဒီယာနဲ့ကြိုးစားအထုတ်သွားမယ်ဆိုလို့ရှိရင်တော့ကျွန်တော်တို့ကြော်ထားလို့ရမယ်ဆိုတာလေးပြောချင်ပါတိတဲ့မချွဲတဲ့ဇရူရနဲ့ဆက်ပြီးလှူသွားချဖို့လဲအာမွေးသွားချဖို့လဲအဲပြောလို့ပါတယ်ဒီမှာအာမွေးသွားကြပါပြန်ရောက်တဲ့ခါမှာလဲထိုက်တဲ့နေဖို့ထိုင်ဖို့စားဖို့တောက်ဖို့ကျွန်တော်တို့ထောက်ပံ့ပေးပါမယ်နော်ဒါပြီးပြီးရောဆိုကျွန်တော်မလွတ်ပါဘူးကျွန်တော်အကုန်လုံးစီစဉ်ပေးပါမယ်ကျမပြောပြမယ်တစ်ချက်နားထောင်ကြည့်လိုက်နော်တင်ကြီးမှာတိုက်ပွဲဖြစ်တော့ကျမတို့ဆယ်လာပိုင်းကဖြစ်ခဲ့တယ်ဆယ်လာပိုင်းပြီးခဲ့နှစ်ကဆယ်လာပိုင်းက29ရက်နေ့စတိုက်ပွဲဖြစ်ခဲ့တယ်နော်29ရက်နေ့တိုက်ပွဲဖြစ်ခဲ့တဲ့အချိန်မှာကျမတို့မှလေးတိလာဟိုလေရင်နဲ့လာရှို့ရောက်တယ်လာရှို့ရောက်ပြီးမှတလာပိုင်းကျမကျမတို့အောက်ပြီးကိုဟာနဲ့ကိုပြန်နဲ့ကခါရီ3မိနစ်ကျော်လောက်ပဲကုန်တယ်တမိတရောက်မှနော်3မိနစ်လောက်ပဲကုန်တယ်နော်လန်သွားတာလာတာစတာတက်တာမှ3မိနစ်နဲ့ကုန်တယ်တိလာအဲ့လိုကြီးကုန်ကြီးတခါကြတခါနော်အဲ့အားရတခါကျမငါးလပိုင်းမှာကျမအမျိုးသားကိုမြည်တယ်ကိုကြီးကိုကြီးတို့ဘယ်မှာတာဝန်ထမ်းဆောင်မှာလဲမိမရဲ့နံပါတ်မှာတာဝန်ထမ်းဆောင်ရမှာတဲ့အဲ့ဆိုရင်ငါလာရှုပြန်လိုက်ခင်းမယ်လေကျမလာရှုပြန်လိုက်သွားတယ်နော်နောက်ပြဆုံးဒါပြတ်သွားခဲ့လို့ရှိခဲ့ဒါအပိုင်းတစ်ဒုတိယဆက်သွဲလာဦးမယ်ကျမခုမင်းလေးပြောမှာကျမတို့ရင်နေပါလေကျမတို့ခံစားချက်နဲ့ကျမတို့ဟုတ်ပြီလားနော်ကျမတို့လာရှုမှာလေအရန်ဒုက္ခရောက်ခဲ့ပြီလားနော်ကျမတို့တွေပထမအရက်ထောင်ပွင့်နေဒုတိယတစ်ခေါက်6နှစ်6ကြီးမီလောင်နေတတိယတစ်ခေါက်စီးတက်တယ်မှာပိတ်မိတယ်သိလားမနမိုးလေးမှာကျမတို့မှာကြော်ရတာမနမိုးလေးအလောင်း3လေးတစ်စင်တည်တဲ့အလောင်းနော်ကျမတို့မှာအသက်နည်းနည်းကိုတို့အောင်ပြေးခဲ့ရတာလေကျမတို့မှာ9လပိုင်းတလာလုံးတမ်းမိကြူကြီးစားရတဲ့ရရှိမစားရတဲ့ရရှိရရှိစစ်တက်တယ်မှာပုံပုံခူးခဲ့တယ်ထမင်းကခဲ့တဲ့ရက်တွေစီမကျမတို့မှာနော်ကျမတို့တည့်ရက်နေ့8လပိုင်းတည့်ရက်နေ့ကကျမကလေအဲ့လာရှိုးထောင်ကြီးပွင့်နေလာရှိုးတို့တိုင်းပေါက်ကြီးနောက်ကပွင့်နေဂိတ်တကကျမတို့ထွက်လာခဲ့တယ်ကျမတို့ထွက်လာတဲ့အချိန်မှာလေ
ตีละจม้ารู้เลยมิ้วเปียงตะกากะปะกะนะตามิตองซ่างาติ้งตองน่ะจม้ารู้มาเสยติ้งเนี่ยสิไปตามิฉิยောက်เข้าไปตีละถ้าเราจม้ารู้อุ้ยเอารู้เว้ยเนมิเอเจ้นเนี่ยอยากรู้ถ้าป่าวตะติ้งไม่เอาเว้ยพังเนี่ยยังไม่ตะติ้งอ่ะไม่เตียล่ะจม้ารู้ตามิตองกากายอะไรกูกงเกเรนะจม้าอมิวตาตะลาลงลงเปียงขอตาเลยจม้าอมิวตาชื่อเนี่ยเอาเนาะกูเนี่ยเสยมาตรุสิผิดไปแล้วลิงายมาตรุตะติ้งปุ๊ดคือมาความชาว จะมาหนูตาตัวนั้นตัวยงกันไม่ทั่วลาเกียร์เลยเนาะจะมาหนูตาเปลี่ยนละจะมาลูกเสียงฉันจะมากล้ากันงานไปเนาะคือจะมาเอาจากสิบกว่าเลยกว่าเลยลาเลยเป็นสิบยังคนเนาะที่เป็นสิบเลยตัวเดียวตัวทั่วไปละเสด็จมาตัวลูกเสียงมาเอาไม่เนี่ยละจะมาลูกส่งส่งเกียร์เลยเอาไม่กล้าเนาะแต่ยังมาเลยจะมาลูกกว่าส่งส่งเกียร์ลาชิมาเลยจะมาลูกกว่าส่งส่งเกียร์ยังไม่ได้กูแต่ตีนี่ทั่วไปละตัวลูกเสียงมาย้ายลูกเทียนเนี่ยละ พังแค่ไหนยังไม่ทับไปแม่เลยมาพังแค่ไหนยังไม่ทับไปจะมาลูกพังแค่ไหวจะมาลูกตีไว้ไปดูดาวอยู่มาไปสิติดดาวอยู่มาไปยังสิดดาวอยู่ดีมาจะมาอัดแต่จะมาไม่ได้ลวงพี่อะไรตู้รู้อะไรพาเลยเสียมีเบี้ยวเราเสียมีปากกายมีเลยสิบยี่สิบยี่มีเลยพี่อะไรยังมีทับไปจะมาลูกทับไปวิญญาณเลยจะมาป่วยในเรื่องตรงนี้ดีละ จะมาดูมาเลยลีน่าหยามสิจะมาเอาชาวลาไปอ่ะทับปังวิญญาณเลยตัวเต้คุณลาไปอ่ะทับปังทับปังวิญญาณเลยตัวเต้ตีละจะมาอันนี้ตัวเต้จะมาอยากเห็นเลยเนาะจะมาดูช่วยในสายจะมาดูดูในสายจะมาดูสุขาเลยที่สี่ส่งมือกันอารมณ์เก่าเนาะคู่จะรอจะมาดูเลยไอ้เจ้าเนี่ยยาวชาวอยู่เลยทับปังวิญญาณเลยพังแค่อะไรเย็นมีเลย เนาะคลีดีเด็ดเสียขายาเด็ดสมุยาเด็ดทับปังวยาเด็ดบางจะมาว่าสตาเมียมหกละสตาเมียจีดูดูร้องข้าวซากว่าดูดูเมียวละบาดวัดจะมาว่าไปลงเลยคุณสนาดีละเนาะราชุมมาตีตัวเลยเชี่ยมีดีราชุมมาจ้าส่งตัวเลยคลีดีเชี่ยนตั้งน้ำมุกเอาสุดที่สุดเลย ทลายดูแต่จ้าอันเป็นอันเช่นนายกตัวมาบ่ายกันแต่ไม่รู้จะมาบวชอะไรกันอะไรอ๋อดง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 นายพี่กูไล่พี่กูไล่ก้าวหนึ่งวัยอ่อนพอมอจีละก็ชิมดีเต็มกูนำมาทีไรกูชิมมาทีละกูพิมมาทีละเชี่ยวเปลี่ยนอะไรเปลี่ยนอะไรแต่ไม่รู้จะมาอะไรบวชมันมันที่หาบุเรศ ชิลาไปแต่ยันนี่ยามะจะมาเปลี่ยนคนละลาไปคนละลาไปเรียนนี่เปลี่ยนเปลี่ยนอันยูตาแต่ยาบีตัวเรามาเจนเขยจันจ้าเลยอะจะมาผมมาไม่ติดเลยจะมาอยู่ตามมาเลยตอนที่เชี่ยวที่เชี่ยวแล้วไม่ใช่เลยนะเพชรแต่ไม่ลงมาปอมมาเตยจะมาอยู่ตาตัวเรามาเจนเขย ตุลุสีเอสวาลิแลมิตุเป็นผู้ตุลุเปนยามาสีเอสวาลิแลมิตุเป็นผู้มาความเป็นจะลาลงเนาะตัวเรามาเป็นตัวเรามาดีกว่าจะมาประกาศทางการจีนมาจะมาตัวมาตาตาหนึ่งเนี่ยเอาแต่ดูมุจงใจจะมาอยากจะเอาแต่ดูมุเทียมาสุดตัวเนาะมันรู้ตัวไหมถ้าปังหัวตาเดียวมันรู้ไหมแต่ไม่ตียาวจะมาเยอะ สามีอะไรก็ตัดใจอะไรก็สามีใหม่ก็คุณเนี่ยมาทับไปเนี่ยมาทับไปเนี่ยตีนี่ลูกย้อนในใจเลยอันถ้าบางวันมาว่าเป็นลูกเป็นช้างมาเนี่ยย้อนในใจเลยจะมาเอาเกี่ยมยาไม่เอาป่วนเลยเด้อเนาะถ้าบางวันว่าเป็นลูกฮารุงจะมาจีเจ้คู่จะรอข้างเงี้ยอะไรเย็นมีเลยเด้คู่ลายเอาเกี่ยมมีเลยเด้เนาะถ้าบางวันเป็นยาเลยเด้คลีเลยเด้ยูมียาเลยเด้จะมาลูก ปะผ่าเลยอยากเจอเนี่ยแต่ไม่รู้จะสักกี่แก้วมันจะไหนลุงลงเลยตอนลงดีกว่าไว้ปังพาเลยอยากจะยันลาเราแล้วสลิมชีแล้วเรือปีอะไรก้าวขาเชียร์เลยอยากจะยันลาเราสิกุเลยจะมาเอาตามมีตัวอย่างลาเราไปสักกี่แก้วกองทายช่วยเลยเราไม่จำไม่จำเอาไปบวกตอนนี้มาช่วยยามมือจ่อเบบีจ่อยันลาแล้วทำไมจะบุญเจ้า ทำไมจีบบุ๋มบุ๋มเจ้าไปช่วยได้มั้ยไม่จังเลยเนาะอะไรจะรอตุลุมีนละถ้าเป็นหัวตัดเป็นจะตุลุมีนเลยเย็นไม่ได้จะค่อยจะว่าตุลุมีนจะมาหรือว่าจะค่อยจะเย็นไม่ได้ง่ายว่า
北京那表家的，把那干啥家的我们，把那去吃家们了我们，是哪里的了？把他们带回来我了，学的讲的，独立带回来，学的没教我，我还拿是帮的呀，啊，把那啥家，当啥子快手家里面叫哪看的？No， 当时是磕头过来，别拿刀割嘛，那都，阿不了老家。当时是一个表，这个就啦，等你嘛带不动啦哩，去来讲呢，拉手一拉带不下哩，外脑绑在下哩，去来不表嘛，阿在今年去把老人家了呢。这么当时啊，我快手下，我都有骗。